ཡ་ཇུ་ལེ། ཏེ་ནེ་ཚང་མའི་སང་ང་ལ་ངའི་མི་ཌི་ཡ་ཕྲ་ཊར་ནི་ཊི་ཐུགས་རྗེ་ཆེ་ཞུ་ནེ་ཤོརޓ་ནོ་ཊིས་ཀ་སྐྱོད་ཅེས་ལ། ཚང་མའི་སང་ང་ལ་ངའི་བྷ་ར་ཏི་ཡ་ཇ་ན་ཏ་པར་ཊི་དབུ་སྐྱོང་ཨ་ཅོ་བསྟན་འཛིན་ལགས་པ་ཨིན་ན་ཇ་ཀའུན་སི་ལར། ཏེ་ན་ཙོགས་ལ་ཝའིས་པྲེ་སི་ཌེནཊ་བློ་བཟང་རྣམ་རྒྱལ། མ་ཧི་ལ་མོར་ཅའི་དབུ་སྐྱོང་ཨ་ཅེ་བློ་བཟང་སྒྲོལ་མ། ཏེ་ན་ཙོགས་ལ་ང་ཡ་ཨེག་ཛེ་ཀུ་ཊིབ་མེམ་བར་ཚང་མའི་ཕྱོགས་ནེ་ཡང་ཚང་མ་ཐུགས་རྗེ་ཆེ་ཞུ་ནེ་སྐྱོད་ཅེས་ལ། ཀ་ཟུག་ག་དང་དེ་རིང་ཏེ་ལ་དྭགས་ནང་ང་པོ་ལི་ཊི་ཀལ་ཌི་ཝེ་ལོབ་མེནཊ་མ་མི་འདྲ་མི་འདྲ་ཆེན་ཞིག་ཏ་ཡོད་ནོག། ཏེ་སྤེ་ལ་ངས་ཏེ་ནེ་ཨ་ཅོ་བསྟན་འཛིན་ལགས་པ་སྐུ་མདུན་ལ་ཞུ་བ་ཕུལ་ཨིན། ཏེ་སྐོར་ལ་ཅིག་ཤིག་ག་མོལ། ལྷན་རྒྱས་ཀུན་ཇུ་ལེ། ཏེ་ནེ་དེ་རིང་ཉེ་ཞ་པྲེས་ཀླབ་བི་མེམ་བར་ལྷན་རྒྱས་ལ་ཨི་ཀ་སྐྱོད་ཟེར་ཏེ་ཞུ་ཅེས་སི་དོན་དག་པོ་ཏེ་ན་ང་དང་སྤེ་ར་ན་ཉིས་སུམ་ཅིག་ཁ་ང་དང་ལ་དྭགས་སི་དང་དེ་རིང་འགྱུར་བ་ཧྲིལ་ཏེ་ན་སྟངས་པོ་ཁ་ཟངས་དཀར་ནེ་ང་ཞ་ཚང་ཀའི་ཚིག་གསུམ་ཞུན་ས་མ་རག། སྐྱོད་པའི་སང་ནི་དང་ང་དང་སིག་མོ་ལེ་ཀ་བསོད་ནམས་དབང་ཕྱུག་སྐུ་མདུན་ནི་སི་ཊེཊ་མེནཊ་ཅིག་ཐོང་། ཀ་ཡིན་ན་ཁོང་ནི་ཨིའུ་མོལ་ལ་མཛད་འདུག་གི་ཁ་ཅིག་ལ་ཌིས་ཊྲིག་གི་ང་དང་ལ་ལིས་བཏང་སྟེ་ལ་དྭགས་སི་ཡི་དོན་སེ་ལས་འགུལ་བེ་ན་འདྲེས་མ་ཅོ་བ་བོར་ཅེས་ཨིན་ནོག་ཟེར་ཁན་འདུག། ཁ་ཅིག་ག་འཇིགས་སྣང་བསྟན་ཏེ་ཌིས་ཊྲིག་མི་བཏང་ཟེར་ཏེ་ཏེ་འཇིགས་སྣང་བོ་སྐུལ་ཏེ་ཏེ་ནེ་ཡི་ལས་འགུལ་བེ་ན་ཐུགས་མི་བཅུག་ཅེས་སི་ཅང་ཨིན་ནོག་ཟེར་ཁན་ཙོགས་ཤིག་ཇོགས་པོ་ཏུག་ཤིག་བིང་འདུག། ཀའོ་ནང་ལ་ང་ཞེ་ཏེ་བསམ་པ་རག་ཅེས་ཟེར་ན་ཟངས་དཀར་རེ་དེ་རིང་ཚུགས་པ་ཙམ་ཞིག་དབུ་སྐྱོང་བཞུགས་ཁན་ནང་དེ་རིང་ཙམ་ཞིག་ང་དང་ཡུཐ་པབ་ལིག་རི་པྲེ་ཛེན་ཊེ་ཊིབ་ཆོས་ཚོགས་སི་དབུ་སྐྱོང་ཟངས་དཀར་ལ་རྫོང་ངི་ཚད་སོ་སོ་ཐོབ་ཅེས་སི་ཕི་ཙམ་ཞིག་ཟངས་དཀར་ནེ་སྐུལ་མ་འགྲུལ་ལ་ཐལ་ལ། ཏེ་ཚང་མའི་ཁ་ཏེ་ནེ་ཁྱད་ཅིག་ལེབ་ཅེས་སི་ཡ་ཡུ་ཨི་ཨི་ཤུ་ཨི་མུ་དའོ་དང་དེ་རིང་ཀ་ཟུག་ལས་འགུལ་ཅིག་ལ་དྭགས་སི་ན་འགྲུལ་ལ། ཏེ་ན་ཧྲེས་ཏེ་ཡུ་པོ་ལི་ཊི་སའིཛ་ཅོ་ཅེས་སི་ང་དང་སུན་འགྲུལ་ཞིག་ཅོས་ཏེ་མ་ན་བསམ་ཁན་ཅིག་ཙོགས་ཤིག་ང་ཞེ་ཏེ་བསམ་པ་རག། ཏེ་ཕི་ང་ཞེ་ཏེ་ཞུ་བ་ཨིན། ཀ་ཟུག་ལས་འགུལ་ཅིག་ང་ཞེ་དག་ས་ཚུགས་པ་ཧྲུལ་ཏེ་ང་ཞེ་དབུ་སྐྱོང་ཚང་མས་ཧྲུལ་ཏེ་ཧ་ལ་ཟངས་དཀར་རེ་མི་མང་ཚང་མས་ཧྲུལ་ཏེ་ཀ་ང་དང་སི་ཊེཇ་ཅིག་ཀ་ཨི་མུ་དའོ་ལེབས་ཏེ་ཡོད། ཏེ་བོ་ང་དང་པོ་ལི་ཊི་སའིཛ་ཆ་མ་ཅོ་ལ་ཉེ་ཞེ་ཡི་ཅི་ཚང་མ་ང་དང་ཧྲེས་ཏེ་ཨིན་ན་ཨ་ཟུག་མ་མཛད་ད། གང་བཅུག་སྐུ་མདུན་ནི་ཏེ་མོལ་འདུག་གི་ཁ་ཅིག་ལ་འཇིགས་སྣང་བཏང་ཡོད་ཀྱག། ཁ་ཅིག་ལ་ལ་ལིས་བཏང་ཡོད་ཀྱག་ཟེར་ཀ་མོ་ང་ཞ་ལ་དྭགས་སི་ཧྲིལ་ཏེ་ན་སྟངས་ལ་དྭགས་སི་ནང་ལ་དག་ས་ཅི་སྐུལ་མ་ཞིག་འགྲུལ་ལ། ཏེ་ནང་ཐག་རིང་འདུག་ཅེས་སི་ཕི་བྷ་ར་ཏི་ཡ་ཇན་ཏ་པར་ཊི་དབུ་སྐྱོང་རྒྱན་ལ་ཡོད་ཁན་ཚང་མས་ཡ་ང་ཞེ་མེམ་བར་པར་ལི་མེནཊ་ནི་ཡ་ང་ཞེ་སི་ཊེཊ་ཨོ་ཕིས་ཕྱོགས་ནེ་ཉེ་ཞ་ཀུ་ཅོ་མ་བཏང་འདུག། ཨི་ཟུག་ཆ་ནོག། ཌིས་ཊྲིག་བཏང་མ་ནོག། ཌིས་ཊྲིག་ལ་གནོད་སྐྱེལ་ཡོད་ནོག་ཟུག་ཟེར་ཅེས་སི་ང་ཞ་དེ་རིང་ཚུགས་པ་ཅང་སུ་ཞིག་ཅང་མོལ་ལ་མི་རག། ཏེ་བོ་ཕི་ཡུ་ག་ལད་ཆ་ཅེས་ཨིན་ནོག། གལ་ཏེ་ཏེ་བོ་ཉེ་རང་མོལ་ལ་ཡོད་ན་ཡུ་ང་ཞ་ཅང་ཨེཌ་ཝའིས་ཤིག་རྒྱན་ནི་ང་ཞ་མེད། ཨིན་ན་སང་ཏེ་ནེ་ཡི་མུ་དའོ་ཚང་མ་ཁི་ཅི་ཌི་ཙོགས་ང་དང་པ་ཀའི་ཆོན་ཆ་ན་ཡི་མུ་དའོ་པོ་ལི་ཊི་སའིཛ་ཆ་ཅེས་འདུག་བསམ་ཁན་བོ། ཀ་ན་ཉེ་རང་མོལ་འདུག། ནུབ་ཀ་ནེ་ལ་དྭགས་ཤིག་ནང་ལ་ཌིས་ཊྲིག་བཏང་སྟེ་ཅི་ཕན་ཟེར་ཁན་ཅིག། ཟངས་དཀར་པའི་མི་མང་ཚང་མ་རྒྱུས་ཨིན་ནོག། ཟངས་དཀར་ལ་རྫོང་ངི་ཚད་སོ་སོ་ཐོབ་ཅེས་པོ་ཙམ་ཞིག་དཀགས་པོ་ཨིན། ཙམ་ཞིག་ཁག་ཅན་ཨིན། ཀ་ཟུག་མ་ཐོབ་པ་ལུས་ཏེ་ཨིན། མོལ་ལ་མཛད་འདུག། ཉེ་རང་ཚིར་ཀ་ཞིག་ཉམ་པོ་ཐོབ་ཅེས་ཨིན་ནོག་ཟེར་འདུག། དེ་རིང་ཚུགས་པ་རྒྱ་གར་ནང་ལ་ཡ་ཇམ་མུ་ཁ་ཆུ་ལ་ཡོག་གི་ན་ཡོད་ཟ་ན་ཙམ་ཞིག་སར་ཀར་ཡོངས་འོས་པའི་ནང་བཞིན་ལ་ཟངས་དཀར་མ་ནེ་ནེག་ལེག་ལ་བོར་ཁན་བོ་ཉེ་ཞ་ཚང་མ་ཐུགས་རྒྱུས་ཨིན་ནོག་པ། ཉེ་ཞ་ཚང་མ་མང་ཤེས་ཁན་ནང་མང་མཁྱེན་ཁན་ཨིན་ནོག་པ། ཏེ་ནེ་ཟངས་དཀར་པ་ཉམ་པོ་དེ་རིང་ཚུགས་པ་མི་འོས་པ་ཙམ་ཞིག་སོང་ཏོག་ཟེར་ཁན་བོ་ཐུགས་ལ་དགོངས་ས་ཡོད་འདུག་པ། སྐྱོད་པའི་སང་ནི་ཏེ་བོ་ཕི་ང་ཞ་ཅང་ཏུ་ཟུག་ཨེཌ་ཝའིས་པར་ཊི་ཧའི་ཀ་མཱནཌ་ཕྱོགས་ནེ་མེད། ང་ཞ་ཏུ་ཟུག་ལ་ལི་ཞང་བཏང་སྟེ་མན་ང་ཞ་རང་ཧག་པོ་མང་ག་ཡི་ཅོ་ཡོད། ཏེ་ནེ་དེ་རིང་ཚུགས་པ་མ་ཐོབ་པ་ལུས་ཁན་བོ་སུའི་སར་ཀར་ཞིག་ཡོངས་ཏེ་ཡོད་ན། ཅ་ཧེ་ཇམ་མུ་ཁ་ཆུ་ལི་ནང་སུའི་སར་ཀར་ཡོངས་ཏེ་ཡོད་འགྲོ། ཅ་ཧེ་ང་དང་རྒྱ་གར་གཞུང་ངི་ནང་ལ་སུའི་སར་ཀར་ཞིག་ཡོད། དེ་རིང་ཟངས་དཀར་ལ་རྫོང་ངི་ཚད་ཐོབ་ཅེས་པོ་ང་ཞ་ཏན་ཏན་བློ་ཁེལ་ཡོད་དེ་ནོག། ང་ཞའི་མི་མང་ཚང་མ་བློ་ཁེལ་ཡོད་དེ་ནོག། སྐྱོད་པའི་ས་ནི་ཡི་ཏུས་པའི་ཀ་ཨི་ཟུག་སེན་སི་ཊིབ་སི་ཅུ་ཨེ་ཤན་གྱི་ནང་ཀོ་ཏེ་ནི་ཡི་དོན་ས་ཚང་མ་ཡང་བ་ཀི་ལས་འགུལ་གུན་ཉམ་པོ་མ་ཧྲེ་ན་རྒྱལ་ལ་རེག་ཆ་ཅེས་ནོག་བསམ་ཁན་པའི་ཀ་ཏེའོ་ཞུས་ཏེ་ཡི་མེ་སེཇ་པོ་ང་ཏང་འཕྲོད་དགོས། མཉམ་པོ་མཉམ་པོ་ཟངས་དཀར་རི་རྫོང་ངི་ཚད་པོ་ཟངས་དཀར་ལུང་པའི་ཕིའ་ཙམ་ཞིག་ཁག་ཅན་ཡིན་ནོག། ཟེར་མཁན་པོ་ཟངས་དཀར་པའི་མི་མང་ཚང་མ། ཟངས་དཀར་པའི་སློབ་ཕྲུག་ཚང་མ། ཟངས་དཀར་པའི་རྒན་པ་གཞོན་པ་ཚང་མ་ཙམ་ཞིག་ཁག་ཅན་ཡིན་ནོག། དེ་ནི་འི་དུས་སི་ནང་ལ་དེ་ནི་ཟངས་དཀར་པ་ཚང་མ་དེ་ན་ཨ་པིལ་ཅོ་ཨིན། ཀྱི་རང་རང་ཇ་གའི་ཁ་ཅི་ང་ཏང་ལ་དྭགས་པ་ཞིག་མི་ཞིག་ཡིན་ཅེས་སི་ཕིའ་ཀ་ཟུག་ཞིག་ང་ཏི་ཅི་ག་ཞིག་ཐག་གཅོད་ཅིག་བཏང་དགོས་ཤེས་ཡིན་ནོག། ཟངས་དཀར་པ་ཞིག་ཡིན་ཅེས་སི་ཕིའ་ཀ་ཟུག་ཐག་གཅོད་ཅིག་བཏང་དགོས་ཤེས་ཡིན་ནོག། མ་རེས་པོན་སི་བི་ལི་ང་ཏང་ཅོ་ཅེས། དེ་བསམ་པ་བཏང་སྟེ་མ་ནི་ང་ཏང་ཅི་ཚང་མ་ཨ་ཟུག་མི་ཅོ་ཅེས། སྐྱོད་པ་རང་རང་ཁག་ཕོག་སྟེ་ནོག། དེ་ནི་དེ་རིང་རྫོང་ངི་ཚད་པོ་ཟངས་དཀར་པའི་པ་རི་ཡོ་རི་ཊི་ག་ཡིན། རྫོང་ངི་ཚད་དེ་མདུན་ལ་ང་ཞི་ཕིའ་ཡང་དོན་ཚ་ཚང་མ་བཤད། ང་ཞ་ཨི་མོ་ཤ་ནལ་ལི་སེཕ་གཱར་ཌ་མཉམ་པོ་ཡིན་ཟེར་མཁན་པོ་ང་ལའང་ང་ཞི་དབུ་སྐྱོང་ཚང་མས་ཐག་གཅོད་སལ་ཏེ་ནོག། ཅ་ཧེ་ང་ཡི་ཆོས་ཚོགས་ཀྱི་དབུ་སྐྱོང་ཡིན་འགྲོ། ཅ་ཧེ་ཧྲི་ཏེ་དབུ་སྐྱོང་ཡིན་འགྲོ། ང་ཏང་ལ་དྭགས་ལ་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌ་ཐོབ་ཅེས། སེཕ་གཱར་ཌ་ཐོབ་ཅེས་ང་ཏང་ས་གཞི་ཐོག་ནི་སྲུང་སྐྱོབ་ཐོབ་དགོས་ཤེས་ཁག་ཅན་ཡིན་ནོག། ང་ཏང་ལས་སྣེ་ཐོབ་ནི་ཡིན་འགྲོ། ཡང་ང་ཏང་ཨིན་ཝའི་རོན་མེན་ཊལ་པྲོ་ཊེག་ཤན་ཡིན་འགྲོ། ཅི་ས་ནར་གུ་ནི་ལ་དྭགས་སྒང་པོ་ང་ཏང་ཡི་སྲུང་སྐྱོབ་པོ་ཐོབ་དགོས་ཤེས་སི་ང་ཏང་ཡིན་ནོག། ཡིན་ན་སང་ང་ཞི་ཟངས་དཀར་རི་དོན་ས་ཌིས་ཊིག་པོ་མདུན་ལ་བོར་ཏེ་དེ་ནི་ཡི་ཚང་མའི་ཀ་ང་ཞ་ཚང་མ་བསམ་པ་བཏང་ཅེས་སི་ང་ཞི་ཡ་ཟུག་པོ་ཟི་ཤན་ཅིག་ག་ཡོད་དེ་ནོག། སྐྱོད་པ་ས་ནི་ཡི་རེས་པའི་ཀ་དེ་ན་ཞུན་མཉམ་པོ་མཉམ་པོ་དེ་ནི as a district president Zanskar BJP གི་དེ་ནི་པར་ཊི་གི་ང་ཏང་གོ་ས་ཞིག་ག་ཡོད་མཁན་པོ་ཅོས་ཏེ། པར་ཊི་ན་མཉམ་པོ་འབྲེལ་ཡོད་མཁན་ཅིག་ཅོས་ཏེ་དེ་རིང་མ་སའིཌ་མང་པོ་ནི། ཅ་ཧེ། ཅི་ཟེར་ན་སྤ་སྤེ་ཚུལ་ལ་ཞུས་ཏེ་ཁྱེར་ན་དེའང་ཆ་རུག། ཅི་ཟེར་ན་མདང་ང་ཏང་ཉེ་ཐུབ་ཅིག་ཕིའ་ན་ང་ཏང་ས་སྐྱ་དེ་སྐོར་རེ་མ་སླེབས་འདུག། དེའང་ལ་དྭགས་སེ་ཡོངས་སེ་དོན་ས་ན་མཉམ་པོ་ཧྲེ་རུག། དེ་ཚང་མ་པོ་ལི་ཊི་སའིཛ་ཅོས་ཏེ་དེ་ཚང་མ་མ་ནི་ཁི་ཅི་རིག་པ་ཀ་ཡི་ཆ་ཙོགས་ཤིག་མཐོང་འདུག། ཡིན་ན་སང་བྷ་ར་ཏི་ཡ་ཇན་ཏ་པར་ཊི་ཡ་ཉེས་འགལ་མ་མང་པོ་ཞིག་ཤེས་མ་ཤེས་པ་གལ་ཏེ་ཡ་ནེ་རེ་ཊིབ་ཞིག་སེཊ་ཅོ་ཅེས་ཤོར་གི་ལ་དྭགས་སེ་ང་ཏང་སིགསྚ་ཤེ་ཌུལ་ཡ་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌ་དེ་ཚང་མ་ན་མཉམ་པོ་བྷ་ར་ཏི་ཡ་ཇན་ཏ་པར་ཊི་ཐེ་ཏེ་མེད་ཀྱག། ཐུས་ཏེ་མེད་ཀྱག་ཟེར་མཁན་པོ་དེ་བོ་ག་ལ་དེ་ནོག་ས་མ་རག། ཅི་ཞུ་ན་བྷ་ར་ཏི་ཡ་ཇན་ཏ་པར་ཊི་2014ནང་ལ་སིགསྚ་ཤེ་ཌུལ་ང་ཏང་མུ་དྡ་ཕིངས་ཟ་ན་ཀོང་གྲེས་སི་དབུ་སྐྱོང་ཁ་ཅིག་མོལ་ཏེ་ཨིན། སིགསྚ་ཤེ་ཌུལ་པོ་མ་ནི་ལ་དྭགས་ལ་གནོད་ཅེས་ཨིན་ནོག། ལ་དྭགས་ལ་ཕན་ཅེས་མ་ནོག། ཧིལ་ཀའུན་སིལ་ཨང་ཞིག་ཅེས་ཨིན་ནོག། དེ་རང་རང་སི་ཅུ་ཨེ་ཤན་གྱི་མཉམ་པོ་སི་ཊེཊ་མེནཊ་པོ་ཅེནཇ་ཅོ་ཆ་རུག། 2019ནང་ལ་དེ་ནི་དེ་བོ་མོལ་འདུག་གི་སིགསྚ་ཤེ་ཌུལ་བོ་ལ་དྭགས་པའི་ཕན་ཐོགས་ཨིན་ནོག། ཨིན་ན་སང་ཨི་གནས་ལུགས་གནས་སྟངས་ཚང་མ་ལྟས་ཏེ། དེ་ནི་ང་ཏང་ལ་དྭགས་ཡོངས་སེ་ལ་ནས་ཁ་དེ་རིང་ཚུགས་པ་སིགསྚ་ཤེ་ཌུལ་ཁ་ཙམ་ཞིག་ང་ཏང་མུ་མེནཊ་ཧྲུལ་ཏེ་ཡོད་འགྲོ། མི་ཊིང་སོང་སྟེ་ཡོད་འགྲོ། ཀོན་ཕ་རེན་སི་སོང་སྟེ་ཡོད་འགྲོ། པྲེས་ཌི་བེཊ་སོང་སྟེ་ཡོད་འགྲོ། ཧ་ལ་དེ་ཚང་མའི་ནང་ལ་དེ་རིང་ཚུགས་པ་བྷ་ར་ཏི་ཡ་ཇན་ཏ་པར་ཊི་བ་ར་བར་ཐུས་ཏེ་ཨིན་ནོག། མུ་དྡ་ཕིང་ཁན་ནང་ཏན་ཏན་ལ་BJP ཨིན་ནོག། BJP MP གི་ང་ཏང་སིགསྚ་ཤེ་ཌུལ་གོ་ས་ཛད་དེ་བྲིས་ཏེ་བཏང་སྟེ་ནོག། BJP གི་ང་ཏང་མི་ནིས་ཊར་རེ་ཡུ་རི་ཀོ་མེནཌ་ཅོས་ཏེ་ནོག། ཨིན་ན་སང་ལ་དྭགས་སྒང་པོ་གི་ང་ཏང་དེ་ཨིན་ན་མུ་དྡའོ་བར་ལ་ང་ཏང་སིགསྚ་ཤེ་ཌུལ་ཟེར་འདུག། བར་ལ་ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌ་ཟེར་འདུག། དེ་ཨི་ཟུག་པ་ལེཊ་ཕོརམ་ཆེན་མོའི་ཀ་ནི་ལེ་པོ་ལོ་ཐང་ཀ་ནི་ལ་དྭགས་ནང་པའི་ཚོགས་འདུ་ཟེར་ཨོར་ག་ནའིཛ་ཅོས་ཏེ་ཧྲི་དེ་དེ་ཚང་མ་ཁྱོངས་ཏེ་དེ་རིང་ནི་ཕར་ལ་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌ་ཟེར་ལོ་ཧེ་ཟེར་ཁན་པོ། དེ་སྟིང་ནེ་སིགསྚ་ཤེ་ཌུལ་པ་ལས་ཟེར་ཁན་ཅིག་བིང་འདུག། དེ་སྟིང་ནེ་འགྱུར་བ་ཡོང་ཡོང་ནང་སི་ཊེཊ་ཧུཌ་ཟེར་ཁན་ཅིག་བིང་འདུག། སོང་པ་ས་ནི་སི་ཊེཊ་ཧུཌ་ཌི་མཱནཌ་པོ་མ་སྟིང་ཅིག་ནི་མ་ནི་མ་འོངས་ཁན་ཨིན། ཨིན་ན་སང་ང་ཏང་ང་ཞི་ཐོག་པའི་ཀ་ཟངས་དཀར་པའི་ཐོག་པའི་ཀ་ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌ་ལ་དྭགས་ལ་ང་ཏང་ས་གཞིའི་ཐོག་ནི་ལས་སྣེ་ཐོག་ནི་ཡ་ཅི་སྲུང་སྐྱོབ་དགོས་ཤེས་ཡོད་དེ་སྲུང་སྐྱོབ་བི་ང་ཏང་ཕྱོགས་སྐོར་ལ་ཡོད་དེ་ནོག། མཉམ་པོ་མཉམ་པོ་ང་ཏང་ཙམ་ཞིག་ང་ཏང་སློབ་ཕྲུག་ནང་ང་ཏང་ཇ་ཝན་ཚང་མ་ང་ཏང་ལས་སྣ་ཐོབ་ཅེས་སི་ང་ཏང་ཕྱོགས་སྐོར་ལ་ཡོད་དེ་ནོག། ང་ཞི་ང་ལང་ཞུས་པིན་སྤ་སྤེ་བོར་པིན་གི་ང་ཞ་སི་ཊེཊ་ཧུཌ་ནང་ང་ཏང་པར་ལི་མེན་ཊ་རི་སི་ཊ་གཉིས་སི་དེའུ་ཁ་ང་ཞ་ཐེ་ཚོམ་ཡོད། ང་ཞ་དེའུ་ཕྱོགས་སྐོར་ལ་མན་ཞུས་ཏེ་ཞུས་པིན། ཅི་ཞུ་ན་ང་ཞ་ཌིས་ཊ੍రిག་ཀར་གིལ་ན་ཡོད་ཅེས་པི་ཅོས་ཏེ་དེ་རིང་KDA ཕོརམ་སོང་སྟེ་ཡོད་ན་ཟངས་དཀར་རི་ཆོས་ཚོགས་ཚང་མ་ ང་ཞི་ནང་པའི་ཚོགས་འདུས། ང་ཞི་དགོན་པ་ཚོགས་འདུས། ང་ཏི་ཨན་ཇུ་མན། ཡ་ང་ཞི་ཧྲིལ་དབུ་སྐྱོང་ཚང་མ་ཏི་སོ་མེད་ད་ལ། ང་ཞི་མིང་ཀ་ང་ཞ་ཡི་ཌིས་ཊིག་གི་མི་ཡིན་ཅེས་པོ་ཅོས་ཏེ། ང་ཞི་མིང་ཀ་ཡང་སོ་སོ་ང་ཞ་རྒྱུས་མེད་ད་ལ། ཏེ་ཀ་ནི་ཁྱད་ཅི་ཡོད། གྱོང་ཅི་ཡོད། ཏེ་མོལ་ལ་ཡོད་ན་ཏེ་ཁ་ང་ཞ་རི་ཛར་ཝེ་ཤན་ཡོད་ཟེར་ཏེ་ང་ལའང་ཞུས་པིན། སྐྱོད་པའི་ས་ནི་བྷ་ར་ཏི་ཡ་ཇན་ཏཱ་པར་ཊི་ཐུས་ཏེ་ཡོད་ཁན་པོ་ཚང་མ་རྒྱུས་ཡོད་ཁོ་སལ་པོ་ཉམ་པོ། ཀ་ཟོ་2019ནང་ལ། 2020 ང་ཏང་ལེ་རང་སྐྱོང་ཚོགས་པའི་ཨི་ལེག་ཤན་ནི་སང་ང་ལ་ཨི་ལེག་ཤན་བའི་ཀོཊ་སོང་ང་ཏང་ཨེ་པེག་སི་ཕྱོགས་ནི་ང་ཏང་ལེ་ཧིལ་ཀའུན་སིལ་ཨི་ལེག་ཤན་བོ་བའི་ཀོཊ་ཅོས་ཟ་ན། བྷ་ར་ཏི་ཡ་ཇན་ཏཱ་པར་ཊི་པྲེ་སི་ཌེནཊ་ང་ཏང་ངག་དབང་བསམ་གཏན་ལྡན་སྐུ་མདུན་ནི་བའི་ཀོཊ་ཕྱོགས་སྐྱོར་བཏང་སྟེ་སའིན་ཅོས་ཏེ་སལ་ལ་མཛད། ཏེ་ཞག་ཅི་སད་མེད་དེ་ནོག། ཡ་ཏེ་ནི་དེ་རིང་ཚུག་པ་ཙམ་ཞིག་ང་ཏང་ས་ཕར་ཡི་སྤེ་ར་ཁ་འགྲུལ་ཏེ་ཡོད་འགྲོ། ཏེ་ཚང་མའི་ནང་ལ་བྷ་ར་ཏི་ཡ་ཇན་ཏཱ་པར་ཊི་བ་ར་བར་ཐུས་ཏེ་ནོག། མདང་ང་ཏང་ཉི་ཐུབ་བུད་ཁན་ནེ་ལ་ང་ཏང་ཌི་སེམ་བར་4་ཏ་རིག་ལ་ང་ཏང་ཧའི་པ་ཝར་ཀ་མི་ཊི་གི་MHA ཉམ་པོ་ཞལ་ལྟ་སྐྱོད་ཟ་ན་བྷ་ར་ཏི་ཡ་ཇན་ཏཱ་པར་ཊི་ཐུས་མི་ཏེ་ན་ཐུས་ཏེ་ཡོད་དེ་ནོག། དེ་རིང་ལ་དྭགས་སི་ཧའི་ཡེསཊ་པོ་སི་ཊི་ཀ་ཡོད་ཁན་ལ་དྭགས་སི་མེམ་བར་པར་ལི་མེནཊ་BJP མེམ་བར་པར་ལི་མེནཊ་ཨིན་ནོག། ལེ་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མདུན། བྷ་ར་ཏི་ཡ་ཇན་ཏཱ་པར་ཊི་གི་ང་ཏང་དེ་རིང་ལེ་ནང་ལ་ང་ཏང་རང་སྐྱོང་ཚོགས་པའི་གཞུང་ཧྲུལ་ཧྲུལ་ཀ་ནེ་སྡེ་དཔོན་པོ་ནོག། ཏེ་ཁོང་ཐེ་ཏེ་འདུག། སྐྱོད་པའི་སང་ནི་ཡང་པར་ཊི་ཚང་མའི་སང་མང་ང་བྷ་ར་ཏི་ཡ་ཇན་ཏཱ་པར་ཊི་གི་རོགས་མ་ཡོད་དེ་ནོག། ལ་དྭགས་སི་སྲུང་སྐྱོབ་ཁྱོང་ཅེས་ཨིན་འགྲོ། ལ་དྭགས་ལ་ཅི་ལས་འགུལ་ཅིག་ཧྲུལ་ཅེས་ཡོད་ན། སྐྱོད་པའི་སང་ནི་བྷ་ར་ཏི་ཡ་ཇན་ཏཱ་པར་ཊི་ཁ་ཆོན་ལ་ང་ཏང་དོན་མེད་ལ་ང་ཏང་ཨེ་ལི་གེ་ཤན་མང་པོ་ཞིག་བཏང་སྟེ་ཡ་ཨི་ཟུག་ནེ་རེ་ཊིབ་ཞིག་སེཊ་ཅོ་ཅེས་སི་ཀོ་ཤིཤ་མཛད་དེ་ཨིན་ཅེས་འདུག་གི། བྷ་ར་ཏི་ཡ་ཇན་ཏཱ་པར་ཊི་གི་རོགས་མེད་དེ་ནོག། བྷ་ར་ཏི་ཡ་ཇན་ཏཱ་པར་ཊི་ང་ཏང་ཨི་དོན་ས་ཚང་མའི་རྒྱབ་འགལ་ལ་ཨིན་ནོག་ཟེར་ཁན་བོ་ཏེ་བོ་ག་ལ་ཏེ་ནོག། བྷ་ར་ཏི་ཡ་ཇན་ཏཱ་པར་ཊི་ཐུས་ཏེ་ཨིན་ནོག། བྷ་ར་ཏི་ཡ་ཇན་ཏཱ་པར་ཊི་གི་ང་ཏང་མེམ་བར་ཞིག་ཚུལ་ལ་བྷ་ར་ཏི་ཡ་ཇན་ཏཱ་པར་ཊི་ཙམ་ཞིག་ཡི་ཀ་ང་ཏང་ལ་ཤད་པ་ཡོད་ཟངས་ཀར་ནི་ང་ཅ་ཀ་ཟུ་ང་ཞི་དབུ་སྐྱོང་གུན་ནི་ང་ཏང་ཅི་ག་པར་ཊི་སི་པེ་ཤན་ཏེ་ཀ་ནན་ཏེ་ཡོད་ཏེ་ཀ་ཕ་ཀར་ཡོད། སྐྱོད་པའི་སང་ནི་འོ་ཚང་མའི་སྐོར་ལ་ཚིག་གསུམ་ཞུ་ལ་མཇལ་ཏེ་ཨིན། ཡང་ང་ཏང་ངེ་ཚང་མ་ལ་དྭགས་སི་མི་མང་ཚང་མ་ཐུགས་རྒྱུས་ཨིན་ནོག། ཁོ་ཅང་ཞུ་དགོས་ཤེས་མ་ནེ་མེད་དེ་ནོག་སམ་མ་རག། བདེ་མོ་ཅོས་ཏེ་ང་ཏང་དུས་ན་ཉམ་པོ་བརྟག་དཔྱད་མཛད་དེན་མཛད་དེན་མཛད་དེན་སྐྱོད་ད་ཡོད་ན། མུ་དྭའོ་མདུན་ལ་མང་རེ་བོར་དགོས་པ་ཨིན་ན་སང་པོ་ལི་ཊི་ཀལ་ཨིན་ཊེན་ཤན་བོ་མང་རེ་ཡོང་འདུག། ཀ་ཟུག་ཞུ་ན། ཀོང་རེས་སི་དང་ང་ཏང་སི་ཊེཊ་མེནཊ་ཅིག་ཐོང་། ཀོང་རེས་སི་ང་ཏང་དབུ་སྐྱོང་ཅིག་ཅིག་ང་ཏང་སྤན་ལ་སྐུ་མདུན་ནི་མོལ་འདུག། ཀར་གིལ་ལི་ནང་ལ་50% ཀོང་རེས་པ་ཡོད། ལེ་ནང་ལ་50% ཀོང་རེས་ཡོད། KDA ནང་ཨེ་པེག་སི་ཀ་ཤད་ཅན་སོང་སྟེ་ཡོད་ན་ཀོང་རེས་སི་ཅོས་ཏེ་སོང་སྟེ་ཨིན་ཟེར་ཁན་བོ་ངས་སམ་མེད་ན་ཏེ་བོ་མན་འགྲོ་སམ་མ་རག། ག་ཐུབ་བསྟན་སྐུ་མདུན་ནི་ཞལ་གདོང་པོ་ཁོང་མི་ཚེ་གང་པོ་ཅི་ལས་འགུལ་ཞིག་ལ་དྭགས་ལུང་པའི་ཕེ་ཧྲུལ་ཏེ་བོ་ཤད་པའི་ཀ་དེ་རིང་ཨེ་པེག་སི་ནང་ KDA འགྲུལ་ཏེ་ཨིན་འགྲོ་སམ་ཁན་བོ་ངས་ལྟོས་སམ་མ་རག། ཀོང་རེས་སི་ཏེ་ནེ་རེ་ཊིབ་བོ་སེཊ་ཅོ་ཅེས་སི་ཀོ་ཤིཤ་ཨིན་ཅེས་འདུག་གི། དེ་རིང་ཅི་ལས་འགུལ་ཞིག་པོ་ལོ་ཐང་ཀ་འགྲུལ་ལ་ཡོད་འགྲོ་ཨེ་པེག་སི་ནང་ KDA ཏེ་བོ་མན། ཏེ་བོ་ཀོང་རེས་སི་ཅོས་ཁན་ཨིན། ཀོང་རེས་སི་ཅང་ངས་སམ་མེད་ན་ཐོག་མི་རག། ལ་དྭགས་སི་དོན་ས་ཀ་བོ་ག་ཐུབ་བསྟན་ནི་ནམ་སི་ཡོད་ཏེ་བོ་ཕྱོགས་སྐྱོར་ཨིན་འགྲོ། ཏེ་བོ་པར་ཊི་ཚང་མ་ཡོད་དེ་ནོག། ཏེ་ན་ཙོགས་ང་ཏང་ལན་ཅིག་ང་ཏང་ཧིལ་ཀའུན་སིལ་ལེ་ཨི་ལེག་ཤན་ནི་སང་སྔ་ལ་ང་ཏང་པྲེས་ཀ་ལབ་བི་ནང་ཌི་བེཊ་ཅིག་ཡོད་པིན། ཏེ་ཌི་བེཊ་པའི་ནང་ལ་དྲི་བ་བོ་ཁོ་རང་ཏེ་ན་འདུག་པིན་གྱི། 15 དིན་ནི་ནང་ཀོ་གལ་ཏེ་ MHA གི་བོཊ་ཏེ་ཁྱེར་ར་མེད་ན་ང་ཞ་ཀའུན་སི་ལར་ནི་རི་ཛའིན་བཏང་ཟེར་ཁན་མོལ་ཏེ་ཨིན་པིན། ཀོང་རེས་པར་ཊི་གི་ང་ཏང་འཐུས་མི་ཏེ་ཌི་བེཊ་ནི་ནང་ལ། ཀ་རེ་ཏེ་ནི་རི་ཛིག་ནེ་ཤན་བོ་ཀ་རེ་ཏེ་ནི་དེ་རིང་ཚུགས་པ་སལ་པེ་ན། སྐྱོད་པའི་ས་ནི་ཡུ་ཙོགས་ཀོང་རེས་སི་དབུ་ཡེ་ནང་ལ་སྐྱོད་དགོས་ཤེས་མ་ནོག། ཀ་སི་ཊེཊ་གུན་ནི་ནང་ལ་སིགས་ཤེ་ཌུལ་ང་ཏང་ཌི་ཀི་ལེ་ཡར་ཡོད། ཀ་མེ་གྷ་ལ་ཡ། ཏྲི་པུ་ར། མི་ཛོ་རམ། ཨ་སམ་ཏེ་གུན་ལ་ཡོད། ཏེ་ན་ཚང་མའི་ནང་ལ་ལ་དྭགས་སྒང་པོ་གི་ཊིམ་སྐྱོད་དེ་སི་ཊ་ཌི་མཛད་དེ་ཏེ་ཀ་ནི་སྐྱོད་དེ་ང་ཏང་ཀོན་སི་ཊི་ཊུ་ཤ་ནལ་ཨེགས་པར་ཊ་ཁྱོངས་ཏེ་ཉེ་ཞ་ཚང་མས་ཏེ་བོ་ཀ་ང་ཏང་གྲོས་བསྡུར་སྐྱོད་དེ་སྟིང་ནི་ཡང་ཉེ་ཞའི་མོལ་ལ་མཛད་དེ་ཨིན་པིན། ལེ་པོ་ལོ་གྷ་རམ་ནི་ཁ་ནི་མོལ་ལ་མཛད་དེ་ཨིན་པིན་གྱི་ཀོན་སི་ཊི་ཊུ་ཤ་ནལ་སེབ་གཱརཌ་པོ་ཨེ་པྲོ་པྲི་ཡེཊ་ལ་དྭགས་སི་ཕི་ཡ་ཆ་རུག། ཏེ་བོ་ཕི་ཡ་དེ་རིང་ནི་ཕར་ལ་ཀོན་སི་ཊི་ཊུ་ཤ་ནལ་སེབ་གཱརཌ་མོལ་ལོ་ཟེར་ཁན་བོ། ཏེ་ནང་ལ་ཉེ་ཞའི་མི་ནཊ་སང་བྲིས་ཏེ་ཡོད་ཀྱག། སྐྱོད་པ་ས་ནི་བཟོ་དོན་ས་བོ་ང་ཏང་ཏུས་ཏུས་སི་ཀ་གྱུར་རེན་ཆ་ཅེས་པའི་ཀ་ནི་ཀོན་ཕིའུ་ཞན་མང་པོ་སྐྱོད་དེ་ནོག། ཨིན་ན་སང་ད་དེ་རིང་ང་ཞི་མེན་ཞུ་ཅེས་སེ་ང་ཏང་པྲེས་པོན་ལ་བོད་ཅེས་པོ་དེ་ན་ཨིན་གི་ཌིས་ཊྲིཀ་གི་མ་སལ་བོ་བ་ཀི་རི་ཇན་ཚང་མ་ང་རྒྱུས་མེད། ཅའེ་བྱང་ཐང་ནི་ཡོད་འགྲོ་ནུབ་ར་ནི་ཡོད་འགྲོ་ཀ་ནི་ཡོད་འགྲོ། ལེ་ཀིན་ཟངས་དཀར་པའི་ཐོག་པའི་ཀ་དེ་ནི་ཟངས་དཀར་པའི་ཕིའ་དེ་རིང་པྲའིམ་ཌི་མཱནཌ་བོ་ཌིས་ཊྲིཀ་ཨིན། ཌིས་ཊྲིཀ་མ་ཐོབ་པ་སྡུག་བསྔལ་མ་མང་པོ་ཡོད་དེ་ནོག། ཉེ་ཞ་ཌིས་ཊྲིཀ་ཐོབ་སྟེ་བཞུགས་མཁན་གུན་ནི་ཕིའ་ཅང་མ་ནོག་ཟེར་ཅེས་པོ་མ་ལ་མེད་ཆ་འགྲོ། ནུབ་ཀ་ནེ་ལ་དྭགས་ཤི་ནང་ཀོ་ཌིས་ཊྲིཀ་ཅི་ཅོ་ལ། ང་ལ་ང་ཞ་ཌིས་ཊྲིཀ་པོ་ཐོབ་ཅུག། ང་ཞ་ལའང་དེ་རེ་བ་རག་གི་ལ་དྭགས་པོ་ནུབ་སྟེ་ཆ་མ་ནོག། བྷ་ར་ཏི་ཡ་ཇན་ཏ་པར་ཊི་གཞུང་ང་ཏང་ལྡི་ལི་ན་ཡོད་མཁན་པོ་ལ་དྭགས་པའི་ཕིའ་མ་བཀའ་དྲིན་ཆེན་ཅིག། ཀ་བོ་ང་ཏང་ལོ་70་གི་ཌི་མཱནཌ་ཡུ་ཊི་ཌི་མཱནཌ་ས་ལ་མཛད། ང་ཞི་ཟངས་དཀར་པའི་ཕིའ་བྷ་ར་ཏི་ཡ་ཇན་ཏ་པར་ཊི་མ་སྐུ་དྲིན་ཆེན། ཡང་སར་ཀར་རྒྱ་གར་ན་སུ་ཞིག་ཅི་ཞིག་ཡོངས་ཏེ་ཡོད་ན། ཉེ་མོ་པ་དུམ་དར་ཆེ་རོཌ་པོ་ང་ཞི་དབུ་སྐྱོང་དེ་རིང་ཡི་འཇིག་རྟེན་ཁ་མེད་མཁན་གུན་ནི་ཌི་མཱནཌ་མཛད་དེན་མཛད་དེན་ནང་སར་ཀར་བུད་དེན་སོང་མ་ནི་མ་འགྲུབ། བྷ་ར་ཏི་ཡ་ཇན་ཏ་པར་ཊི་གཞུང་སྲུལ་དང་པོ་རང་རྒྱ་གར་ན་ཚུགས་ས་ནང་ང་ཞ་ཉེ་མོ་པ་དུམ་དར་ཆེ་རྒྱ་ལམ་བོ་ང་ཏང་སེང་ཤན་མཛད། དེ་རིང་འགྲུབ་ཅེས་སི་ཀ་ལེབ་ཏེ་རོག་ཨིན་ན་ཟླ་གཅིག་གཉིས་སི་ནང་ཀོ་འགྲུབ་སྟེ་སྟན་ཅེས་སི་ནོག། དེ་ན་ཚོ་ང་ཞ་རེ་བ་བྷ་ར་ཏི་ཡ་ཇན་ཏ་པར་ཊི་དབུ་ཁྲིད་ནང་བྷ་ར་ཏི་ཡ་ཇན་ཏ་པར་ཊི་པར་ཊི་ང་ཞི་མ་རེ་བ་ཆེན་མོ་རྒྱབ་སྟེ་དེ་རིང་རྫོང་ཚད་ཐོབ་ཅེས་ཨིན་ནོག་བསམ་མཁན་པེ་ཀ་དེའོ་ཀ་ཡང་སུ་མི་ཞིག་གི་ཀོ་མེནཊ་མཛད་ཅེས་པོ་ཡང་སུ་ཞིག་མི་ཞིག་ཨིན་ཊར་ཕིయར་མཛད་ཅེས་པོ་དེའོ་ལྡེ་མིག་ཚོར་ཅེས་སང་མི་རག་མཐོང་ཅེས་སང་མི་རག། དེའོ་ཕིའ་ཨིན་ན་དོན་ས་འོ་ཙེག་ཞིག་ཡུ་མེ་སེཇ་ཞིག་ཉེ་ཞ་ཚང་མ་འཕྲོ་ད་ཡོད་ན་བསམ་མཁན་ཅིག་ཀ་ཉེ་ཞ་ཡི་ཀ་སྐྱོད་ཟེར་ཏེ་ཞུས་ཏེ་ཨིན། དེ་ནི་མ་མང་པོ་ཞིག་མ་ཞུ་ལ། ཐུགས་རྗེ་ཆེ་ཞུ་ཉེ་ཞ་ཚང་མ། ཀ་ལེ་དེ་ནེ་དག་ས་དེ་ནེ་ཀ་བསོད་ནམས་དབང་ཕྱུག་མོལ་མཁན་ནང་བཞིན་ལ་དེ་ནེ་དག་ས་ནུབ་ཀ་ནེ་ལ་དྭགས་ཅིག་ན་དེ་ནེ་ཌིས་ཊྲིཀ་ཡང་ནི་ལ་དྭགས་ལ་སེཕ་གཱར་མེད་དེ་ཌིས་ཊྲིཀ་ཞིག་དང་ནི་ཅང་ཕའི་ད་མ་ནོག་ཟེར་ཙོགས་ཤིག་ཁོང་ངི་ཞུ་རུག་པིན། དེ་ནེ་ཀ་ལེ་ཉེ་རང་དེ་ནེ་ BJP དེ་ནེ་ལི་ཌར་ཅིག་གི་ཚུལ་ལ་དེ་ནེ་སིགས་ཤེ་ཌུལ་བོ་ཁག་ཆེ་མཐོང་འདུག། དེ་ནེ་ཟངས་དཀར་ཕིའ་དེ་ནེ་ཌིས་ཊྲིཀ་བོ་ཁག་ཆེ་འདུག། དེ་ཀ་ཟུག་ཞིག་ག་གཟིགས་ས། ཨིན་ན་ཁག་ཆེ་ཆེ་ཁག་ཆེ་ཡུ་ཨིན་ཁག་ཆེ་ཡུ་མན་ཨེ་ཟེ་ཟངས་དཀར་པ་ང་ཞ་ཌིས་ཊྲིཀ་གོས་ས་ཟེར་མཁན་པོ་ཡོད་ཀྱག། ཨིན་ན་སང་ནུབ་ཀ་ནེ་ལ་དྭགས་ཟེར་ཡོད་ན་ང་པུ་ར་ལོ་ཁེལ་བརྒྱ་ཆ་100་ལོ་ཁེལ་རག་གི་བྷ་ར་ཏི་ཡ་ཇན་ཏ་པར་ཊི་གཞུང་སྲུལ་ནམ་ཚུགས་པ་རྒྱ་གར་ན་ཡོད། ལ་དྭགས་པ་མ་ནི་ནུབ་བ་མ་ནོག། ལ་དྭགས་ནུབ་བཅུག་ག་མ་ནོག་ང་ཞི་དབུ་སྐྱོང་གུན་ནི། ཀ་བོ་དེ་རིང་ཚུགས་པ་ང་ཏང་ཕ་ཏོག་ནི་བུ་ཏོག་ལ་ང་ཏི་དབུ་སྐྱོང་ཚང་མའི་ཌི་མཱནཌ་ཅོས་མཁན་ཡུ་ཊི་དེ་རིང་བྷ་ར་ཏི་ཡ་ཇན་ཏ་པར་ཊི་ཏང་ཉེ་ན་ཡོད་ན་བྷ་ར་ཏི་ཡ་ཇན་ཏ་པར་ཊི་ཏང་སྟེ་ཡོད་ན་ཐོ་རེ་ཡོང་ཅེས་ཤེས་ནི་དུས་སི་ནང་ལའང་ལ་དྭགས་པོ་སྐྱོབ་ཅེས་ཟེར་ན་བྷ་ར་ཏི་ཡ་ཇན་ཏ་པར་ཊི་མ་ནི་ཡང་སུ་ཞིག་རོགས་ཤོག་ཡོང་ཅེས་མ་ནོག། དེ་པེ་ནུབ་ཅེས་མ་ནོག་ལ་དྭགས། ཀ་ལེ་དེ་ནེ་དག་ས་ཨི་ས་དེ་ནེ་པྲེས་ཀོན་ཕ་རེན་སི་དེ་ནེ་སྔར་མ་ནང་ལ་དེ་ནེ་ཀ་ཚེ་དབང་རྒྱལ་པོ་ལེ་དེ་ནེ་ཁོང་མོལ་ལ་མཛད་ཌིས་ཊྲིཀ་བོ་ཁེ་ན་དེ་ནེ་26་ཇན་ཝ་རི་ཚུགས་པ་དེ་ནེ་ཨེ་ནའུན་སི་ཆ་ཅེས་ཡོད་པིན། ཨིན་ནའང་དེ་ནེ་ཀ་སེང་མོ་ལའང་བཅུག་ཟེར་ཙོགས་ཤིག་ཡང་ཁོང་པ་ཁ་ཅིག་ཨི་ཟུག་སི་ཊེཊ་མེནཊ་ཅིག་གི་བཞག་སྟེ་ཨིན་ནང་ལ་དགག་བྱ་ཡོང་འདུག་ཟེར་ཏེ་ག་ནེ་དེ་ཧིསབ་ཅིག་ག་དེ་ནེ་ཨེ་ནའུན་སི་མ་སོང་ཟེར་ཏེ་ཞུ་རུག། དེ་ནེ་ དེ་ཀ་ཟུག་ཞིག་ཡང་སུ་ཅི་ཞིག་ཟེར་ཡོད་ན་དེ་ང་ཞི་བྷ་ར་ཏི་ཡ་ཇན་ཏ་པར་ཊི་གི་ཨེག་ཛེ་ཀུ་ཊིབ་ནང་ལ་ཌི་སའིཌ་སོང་མཁན་ནི་སི་ཊེཊ་མེནཊ་ཅིག་མ་ནོག། ཨིན་ན་སང་ཁོ་དག་ས་ཚུགས་པ་ང་ཞ་དེ་ན་འཇིགས་སྣང་པོ་ནོག་ཡུ་པོ་ལི་ཊི་སའིཛ་སོང་མི་ཏང་ཟེར་མཁན་པེ་ཀ། ཡ་སུ་ཞིག་དེ་རིང་ཚུགས་པ་དགག་བྱ་ཏང་དགག་བྱ་མ་ཏང་ཟེར་ཏེ་ང་ཞི་དེ་ཀ་ཅང་ང་ཟུག་མེད། སུ་ཉེས་འགལ་ལང་བཀལ་ཅེས་མན་སུ་ཨ་ཟོང་ཆོ་ཅེས་མན་ཧ་ཨལ་བ་ཏ་སི་རིབ་ཡུ་ཞུ་ཅེས་ཨིན་ཚང་མ་ལ་གི་ཡུ་ཡང་ང་ཏང་ད་མ་ནི་ཐོབ་ཅེས་སི་ང་ཞ་མ་རེ་བ་ཆེན་མོ་རག། དེའོ་ཕེ་ཡུ་པོ་ལི་ཊི་སའིཛ་མ་ཆ་ལ་ལུས་ན་ལེ་རེ་ཆ་ཅེས་འདུག་བསམ་མཁན་པོ། ཀ་ལེ་དེ་ནེ་དག་ས་ཉེ་རང་ཌིས་ཊྲིཀ་སྐོར་ལ་མོལ་ལ་མཛད་དེ་ནེ་ཌིས་ཊྲིཀ་ཨེ་ནའུན་སི་མེནཊ་བོ་ད་ང་ཏི་ཟངས་དཀར་དེ་ནེ་ཟངས་དཀར་མན་པ་དེ་ནེ་ལ་དྭགས་ནང་ལ་དེ་ནེ་ཨེམ་པི་ཨི་ལེག་ཤན་ལེབ་ཀྱི་སོང་ཀོཌ་ཨོཕ་ཀོན་ཌག་ག་ཆ་ཀྱི་སོང་། ཀ་ལེ་དེ་ནེ་ཌིས་ཊྲིཀ་ཨེ་ནའུན་སི་མེནཊ་བོ་ཁེ་ན་དེ་ནེ་ཟངས་དཀར་པ་གུན་ལ་དེ་ནེ་ནམ་ཚུགས་པ་ཚོར་ཤེས་ཅེས་ནོག། ཟངས་དཀར་ཌིས་ཊྲིཀ་སྐོར་ལ་ལས་འགུལ་ང་ཏང་སྲུལ་མཁན་བོ་མི་མང་ཚང་མ་ཚགས་པར་བརྒྱུད་དེ་ང་ཏང་པྲེས་བརྒྱུད་དེ་ཉེ་ཞའི་གཟིགས་ཏེ་ནོག། ག་ཟུག་ང་ཏང་ལ་དྭགས་སི་ཨེམ་པི་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ང་ཏང་ནང་བློན་ཨ་མིད་ཤཱ་སྐུ་མདུན་ནང་མཇལ་ཏེ་ཞུ་བ་ཕུལ་ཏེ་དེ་སྟིང་ནེ་ང་ཏང་ཚིར་ཀ་ནང་བཞིན་ལ་ག་ཝར་ནར་ནང་ང་ཏང་ཨ་མིད་ཤཱ་སྐུ་མདུན་ཧོམ་མི་ནིས་ཊར་སྐུ་མདུན་ནི་ཞལ་ཐ་སྐྱོད་ཏོག། དེ་ན་ཙོགས་ལ་ཟངས་དཀར་རི་ཌེ་ལི་གེ་ཤན་ལྡི་ལི་སྐྱོད་དེ་ང་ཞ་མ་མང་པོ་ཞིག་མཉམ་པོ་འབྲེལ་གཏོང་སྐྱོད་ཐུག་ཅེས་སི་སྐབས་ཐོབ། ཡུ་ཁ་ང་ཞ་དག་ས་ཚུགས་པ་ཙམ་ཉན་མགྱོགས་པ་ཐོབ་ཅེས་སི་ང་ཞ་མ་བློ་ཁེལ་ཆེན་མོ་ཡོད། དེ་ཐོབ་ཅེས་ཨིན་ནོག་བསམ་པ། མ་མགྱོགས་པ་ཐོབ་ཅེས་ཨིན་ནོག། མེམ་བར་པར་ལི་མེནཊ་ནི་ང་ཏང་ག་ཟུག་ཞིག་ཁོང་དེ་རིང་ཚུགས་པ་ཟངས་དཀར་ལ་སྐྱོད་ཙ་ན་བློ་ཁེལ་ཕུལ་ལ་མཛད། དང་ལྡི་ལི་ནང་ཀོ་ང་ཞ་ MP སབ་ནང་མཇལ་པིན། ང་ཞ་མན་ཏྲི་མང་པོ་ནང་མཇལ་པིན། MOS ཧོམ་ནང་མཇལ་པིན། ཀ་ཚང་མ་ང་ཞ་ལེབ་ས་ཚང་མའི་ཁ་ནི་ཏེན་ན་ལོ་ཁེལ་བོ་འདུག་གི་མེམ་བར་ MP ཨི་ལེག་ཤན་སང་ངལ་ངལ་རེ་ང་ཏང་ཨ་ནའུན་སི་མེན་ཊ་ཆ་ཅེས་ཨིན་ནོག་ཟེར་ཁན་བོ། ཀ་ལེ་ཏེ་ནེ་རྟིང་མཇུག་པོ་ག་དྲི་བ་ཅིག་དག་ས་ང་ཏི་ཟངས་དཀར་ཌིས་ཊྲིག་པོ་ཁེ་ན་ཏེ་ནེ་ཨེཌ་མི་ནིས་ཊྲེ་ཊིབ་ཌིས་ཊྲིག་ཟེར་ཏེ་ཏེ་ནེ་མི་མང་གུན་ན་ཏེ་ནེ་མ་ཐེ་ཚོམ་མ་མང་པོ་ཅིག་ཏེ་ནེ་འི་ཨེཌ་མི་ནིས་ཊྲེ་ཊིབ་ཌིས་ཊྲིག་པོ་ཀ་ཟུག་ཞིག་ནོག་ཏེ་ནེ་སལ་པོ་ཅོས་ཏེ་ནི་རང་ཏེ་ནེ་ཞུ་ལོན་ཚུལ་ལ་ང་ཏི་ཟངས་དཀར་རི་མི་མང་གུན་ལ་ཀ་ཟུག་གོ་ཆུག་ཨེཌ་མི་ནིས་ཊྲེ་ཊིབ་ཌིས་ཊྲིག་ཟེར་ཅེས་ཤིག་ཡང་སོ་སོ་ཞིག་རྫོང་རྫོང་ལ་ཞིག་མེད་ཀྱག་སམ་མ་རག། ང་རང་སམ་པའི་ནང་ལ་ཌིས་ཊྲིག་པོ་ཕུལ་ཕླེཇ་ཌིས་ཊྲིག་ནོག། ཏོ་རུ་ཨ་ནའུན་སི་མེན་ཊ་ཆ་ཡོད་ན་ཌིས་ཊྲིག་ཨིན་ནོག། ཡ་རྒྱ་གར་གང་པོའི་ནང་ལ་ཡང་ཨེཌ་མི་ནིས་ཊྲེ་ཊིབ་ཌིས་ཊྲིག་ཟེར་ཁན་ཡུ་ནིཊ་ཅིག་སོ་སོ་ཐེ་བ་ཞིག་ཨང་སོ་སོ་ཡོད་ཁན་ཅིག་ངའི་སམ་པའི་ནང་མེད་ཀྱག་སམ་མ་རག་ཡ་ལེ། ཐག་ཧྲིལ་ཏེ་ང་ཏང་ཌིས་ཊྲིག་པོ་ཕུལ་ཕླེཇ་ཌིས་ཊྲིག་ཐོབ་ཅེས་ཨིན་ནོག། ཀ་བོའི་ནང་ལ་ DC ཨན་ཌར་ནང་ལ་ཙམ་ཞིག་ HODs ཡོད། ཙམ་ཞིག་ཁོའི་ཨིན་ཕྲ་སི་ཊྲག་ཅར་ཚང་འགྲིག་ DC ཞིག་ཡོད་ག་ཡོང་ང་ཏེ་ན་ཚང་མ་ཀམ་པི་ལིཊ་ཐོབ་ཅེས་ཨིན་ནོག། ཏེ་ནང་ལ་ཡང་ཐེ་ཚོམ་སྐྱེ་ཅེས་མ་ནེ་མེད་དེ་ནོག། ཡུ་ཅོན་ལ་ཀོན་ཕིའུ་ཛིང་སྤེ་ར་ཞིག་བིང་སེ་ནོག་སམ་མ་རག།